ଓଡ଼ିଶାବାସୀ ମୋର ଏତିକି ହିଁ ଅନୁରୋଧ, ସାହାଯ୍ୟ କର। ନମସ୍କାର, ମୁଁ ଜାଣିଛି ଏ ଭିଡ଼ିଓକୁ ଆପଣମାନେ ସେୟାର କରିବେ। 5 ବର୍ଷ ହେଲାଣି କିଡ଼ନୀ ରୋଗରେ ପୀଡ଼ିତ ମୁଁ। 5 ବର୍ଷ ହେଲା ଡାୟାଲିସିସ୍। ମାଗୁଛି ମୋ ପୁଅକୁ କିଛି ସାହାଯ୍ୟ କର। ये नातीटे मोर सब उठा କାଇଣ୍ଡଲି এই ଭିଡ଼ିଓକୁ ଫୁଲ୍ ଦେଖିବେ, ଜମା ବି ସ୍କିପ୍ କରିବେନି। ଆଉ ଆପଣମାନଙ୍କର ଛୋଟ ଛୋଟ ଭଲ ପାଇବା, ଆପଣମାନଙ୍କର ଛୋଟ ଛୋଟ ଅବଦାନରୁ ଗୋଟେ ପିଲାର ଜୀବନ ବଞ୍ଚିଯିବ। 5 ବର୍ଷ ହେଲାଣି କିଡ଼ନୀ ରୋଗରେ ପୀଡ଼ିତ ମୁଁ। 5 ବର୍ଷ ହେଲା ଡାୟାଲିସିସ୍ ଚାଲିଛି। ଡକ୍ଟର କହୁଛନ୍ତି ଯେ କିଡ଼ନୀ ଟ୍ରାନ୍ସପ୍ଲାଣ୍ଟ କରିବା ପାଇଁ। ଟ୍ରାନ୍ସପ୍ଲାଣ୍ଟ କରିବା ପାଇଁ ହେଲେ ଯେଉଁ ଅର୍ଥ ଦରକାର, ସେ ଅର୍ଥ ଏବେ ବାଧକ ଚାଲିଛି। ତେଣୁ ଘରର ବଡ଼ ପୁଅ ଯେଉଁ ବୟସରେ ବାପା ମାଆଙ୍କୁ ସାହାଯ୍ୟ କରିବା କଥା, ଏବେ ବାପା ମା ମୋତେ ସାହାଯ୍ୟ କରୁଛ। ଓଡ଼ିଶାବାସୀ ଏତିକି ରିକ୍ୱେଷ୍ଟ କରୁଛି ଯେ ମୋତେ କିଛି ହେଲ୍ପ କରନ୍ତୁ। ଯେମିତି ଭାଇ ମୋ କିଡ଼ନୀ ଟ୍ରାନ୍ସପ୍ଲାଣ୍ଟ ହେଇଯିବ। ମୋ ମା' ମୋତେ କିଡ଼ନୀ ଦେବେ କହିଛନ୍ତି। 15 ଲକ୍ଷ ଟଙ୍କା କହିଛନ୍ତି ଡକ୍ଟର। ତେଣୁ ଆପଣଙ୍କୁ ରିକ୍ୱେଷ୍ଟ କରି କହୁଛି ଯେ ମୋତେ କିଛି ହେଲ୍ପ କରନ୍ତୁ। ଓଡ଼ିଶାବାସୀଙ୍କୁ ମୋର ଏତିକି ହିଁ ଅନୁରୋଧ, ସାହାଯ୍ୟ କରନ୍ତୁ ମୋତେ। ଦୟାକରି समस्त ओडावासी को गोटे नवेदन रखी समस्त जो देखो स्क्रीन रे जो अकाउंट नंबर और फोन पे नंबर रही तो समस्त बर्तमान टंके टंके हेले भी सहायता करूँ फल भाई देह भल हो पुणी से पितामाता सेवा करें। निश्चित रूप समस्त बर्तमान सहायता करूँ ये अकाउंट नंबर और फोन पे नंबर ओडावासी को मुझे चाहूँगी जे भाई इनकम ना माँ को भी इनकम ना बापा तो जन दिन मजुरिया प्रत्येक मास 20,000 रू 25,000 टका खर्च होट आसो पैसा आज्ञा मैंने धार करिका माने चारियाड़ू पैसा मागी मागी धार करके आज मेडिसिन खाऊँ तेणु मेडिसिन खायापी पैसार माने सर्ट रोचे बेले बेले मेडिसिन भी खाई पार ना ठीक रे आज्ञा। तेणु आप साहाय्य करेंगे निश्चित रूप भाई किडनी निश्चित रूप भल हो पारे ट्रांसप्लांट हो पारे मात्र आप 15 ରୁ 20 लक्ष टका खर्च। तेणु आप सहायतार आवश्यकता निश्चित रही तेणु निश्चित आप सहायता करूँ आज्ञा। आम घर पाख पड़ोशी आम गाँ पिला बहुत भल पिला तो समस्त एठिकार जानते आम गाँ साई भाई सब जानते बहुत भल पिला टेस्ट करला 2टा किडनी नष्ट हो बहुत दुखर कथा आ पिलाटी जो किडनीटा नष्ट होमर जहाँ भी लोक मानकर निकट आर्थिक सहायता भी तो किसी कर भी कौन किसी तार निजर जहाँ सब ना सरसरा जाए तेणु किडनीटा जो ट्रांसप्लांट करा किसी आमर ओडावासी यदि किसी सहायता करें जी जहाँ भी हो 1 टंका भी हो यदि पिला को सहायता करते पिला निश्चित भाव में तार किसी आर्थिक परिस्थिति सुधरी पारता। कानी पते भीख मागुची मो पुओ को किसी साहाय्य करंतु। मो समस्त माँ समस्त माँ होची पुओ मानक मो साहाय्य मागुची ओडावासी को साहाय्य मागुची दया कर। देखिथिबे आपण माने रिसेंटली सोशल मीडिया रे निज निज धर्म को लेकिन बहुत सारा कंट्रोवर्सी चलता किंतु आपण माने कहले देखी एक्चुअली धर्म क्या कह जाए आम माने छोट बेलू आम शुणी आसलु कि आम बापा माँ आम जेजेबापा जेजेबापा मैंने कहती कि बापारे से लोकटा साहाय्य करते बड़ धर्म हम माने मो कहार माने हैला कि जाति धर्म बोली किसी नहीं आमे कर्म करुथवा आम कर्म करुथवा ही ताको ही धर्म कह जाए। तो मोर ये वीडियो कर मेन रिजन होची बालेश्वर डिस्ट्रिक्ट सोर ब्लॉक महुमुहाण पंचायत पागाड़फोल ग्राम जितेंद्र प्रधान जी की दिन थिला सी बहुत लोक एमती साहाय्य कर बहुत लोक से माने विपद समय जाकि पाखे छिड़ा होती किंतु दुखर विषय है कि जे तांकर वर्तमान 2टी किडनी नष्ट हो जाइए माने कोविड पूर्वर
ସେ ବେଙ୍ଗଲୋରରେ ରହିକି ଗୋଟେ ପ୍ରାଇଭେଟ୍ କମ୍ପାନୀରେ କାମ କରୁଥିଲେ, ଏକମାତ୍ର ରୋଜଗାରିଆ ପୁଅ। କିନ୍ତୁ କୋଭିଡ଼ ସମୟରୁ ଆଜି ହେଇଗଲାଣି ମାନେ ପାଖାପାଖି 4-5 ବର୍ଷ ବିତିଗଲାଣି, 6 ବର୍ଷ ପାଖାପାଖି ବିତିଗଲାଣି। ଯେତିକି ଅର୍ଥ ଥିଲା ତାଙ୍କ ମାନେ ଟ୍ରିଟମେଣ୍ଟରେ ବହୁତ ସାରା ଖର୍ଚ୍ଚ ହେଇସାରିଲାଣି। ତେଣୁ ଆପଣଙ୍କୁ ବିନମ୍ର ଅନୁରୋଧ, ବେଶୀ ନୁହଁ, 5 ଟଙ୍କା ହଉ, 2 ଟଙ୍କା ହଉ, ଟଙ୍କାଟେ ହଉ, ଯାହାର ଯେତିକି ବି ସକ୍ଷମ ଅଛି, ଆପଣମାନେ ମୋ କମେଣ୍ଟ ମାଧ୍ୟମରେ ଯଦି ଆପଣ ସାହାଯ୍ୟ କରିବା ପାଇଁ ଇଚ୍ଛୁକ ଅଛନ୍ତି ତ ଆପଣ କମେଣ୍ଟ ମାଧ୍ୟମରେ ମୋତେ ଲେଖିପାରିବେ। ମୁଁ ଆପଣଙ୍କୁ ତାଙ୍କ ନମ୍ବର ଦେଇଦେବି। ମୁଁ ବି QR କୋଡ଼ କିଛି ବି ଦେଉନାହିଁ, ଆପଣ ତାଙ୍କ ନମ୍ବର ଦେଇଦେବି। ଆପଣ ନିଜେ କଥା ହେଇକି ଟଙ୍କେ ହଉ, 2 ଟଙ୍କା ହଉ, 5 ଟଙ୍କା ହଉ, ଆମ ଓଡ଼ିଶାରେ ଏତେ ସାରା ଲୋକ ଅଛନ୍ତି, କାଇଣ୍ଡଲି ଯଦି ଟଙ୍କାଟେ ଦେଇକି ବି ସେ ମାନେ ତାଙ୍କ ରୋଗ ବି ଆରୋଗ୍ୟ ହେଉଛି ନା, ବହୁତ ଭଲ ଆଜ୍ଞା। ମୁଁ ଏତିକି କହୁଛି କି ଆଗକୁ ଆସୁଛି ଜାଗର, ବହୁତ ଲୋକ ବହୁତ ପଇସା ଖର୍ଚ୍ଚ କରିକି ମନ୍ଦିରକୁ ଯିବେ, ଦୀପ ଜାଳିବେ, ଉପାସ ରହିବେ ଧର୍ମ ଅର୍ଜନ କରିବା ପାଇଁ। ଆଜ୍ଞା ଏସବୁରେ ଧର୍ମ ନୁହେଁ ଆଜ୍ଞା, ଏସବୁରେ ଧର୍ମ ନାହିଁ। ଆମ କର୍ମ କରୁଥିବା ହିଁ ଧର୍ମ। ଭଗବାନଙ୍କୁ ଦୀପ ଜାଳି ଦେଇକି ଭୋଗ ନେଇ ଦେଇଦେଲେ ଭଗବାନ ଆଜ୍ଞା ଆପଣଙ୍କ ଧର୍ମରେ ଖୁସି ହେବନି। ତ ଆପଣମାନଙ୍କୁ ବିନମ୍ର ଅନୁରୋଧ କି ମୁଁ ଟଙ୍କାଟେ ଦେଉଛି କି ମୁଁ 2 ଟଙ୍କା ଦେଉଛି ମୋତେ ଖରାପ ଲାଗୁଛି, ନାଇଁ ଆଜ୍ଞା, ସେଇ ଟଙ୍କାଟେ ମୂଲ୍ୟ ମୋ ପାଇଁ ବହୁତ କିଛି ହେବ। ତ ଦୟାକରି ଆପଣମାନେ এই ଭିଡ଼ିଓଟି ବହୁତ ମାତ୍ରାରେ ସେୟାର କରନ୍ତୁ, ଆଉ ସେ ଗରିବ ଘର ଲୋକର ଜୀବନ ରକ୍ଷା ହେଇଯାଉ। ଆଉ ଆପଣ ଜାଣିଥିବେ କି ଭିଡ଼ିଓ ମାନେ ତାଙ୍କର 2ଟି କିଡ଼ନୀ ନଷ୍ଟ ହେଇଯାଇଛି। ଡକ୍ଟର କହିଛନ୍ତି ତାଙ୍କ ମା, ତାଙ୍କ ନିଜ ମା ଆଉ ଗୋଟେ କିଡ଼ନୀ ଦେବା ପାଇଁ ମାନେ ଗୋଟେ କିଡ଼ନୀ ଦେବେ। ତ ସେଥିପାଇଁ 15 ଲକ୍ଷରୁ 20 ଲକ୍ଷ ଭିତରେ ଖର୍ଚ୍ଚ ହେବ। ତ ଆପଣମାନଙ୍କୁ ବିନମ୍ର ଅନୁରୋଧ, ଏ ଭିଡ଼ିଓଟି ଅଧିକ ମାତ୍ରାରେ ସେୟାର କରନ୍ତୁ, ଆଉ ଯାହାର ଯେତିକି ବି ସକ୍ଷମ ଅଛି ଆପଣ ଦୟାକରି ଡୋନେଟ୍ କରନ୍ତୁ। ସେ ପିଲାଟି ବଞ୍ଚିବା ଦରକାର, ଏକମାତ୍ର ରୋଜଗାରିଆ ପୁଅ। ଜୟ ଜଗନ୍ନାଥ।